ກາບທັກທາຍສະບາຍດີພີ່ນ້ອງເດີ ພີ່ນ້ອງຈ້າ ມື້ນີ້ວັນຈັນເດີ ທັກທາຍສະບາຍດີວັນຈັນ ຢູ່ທົ່ງໄຮ່ທົ່ງນາຄືເກົ່າພີ່ນ້ອງ ເຂົ້າຄົວ ທຳກັບຂ້າວ ແລ້ວກະມາລ້ຽງໄກ່ ເຜົາໄກ່ ເຜົາລ້ຽງງົວ ພີ່ນ້ອງເອີຍ ກ່ອນຊິໄດ້ອອກມານານະ ເທິງໄກ່ເທິງງົວຢູ່ໃນນາ ແລ້ວກະແມ່ນີກະບໍ່ມີແນວກິນ ຕຽມຕຳແລ້ວພີ່ນ້ອງເອີຍ ຫິວເຂົ້າ ເຈົ້າເປັນຄົນແກະໃຫ້ຂ້ອຍເດີ ບໍ່ມີແນວກິນ ພີ່ນ້ອງເອີຍ ຊິເຮັດຊຸບມະເຂືອ ໂອ້ຍ ລືມຖ່າຍໃຫ້ປ້າລຸງເບິ່ງ ຕອນຍ່າງມະເຂືອໃໝ່ໆເນາະພີ່ນ້ອງ ນີ້ ໃໝ່ໆນະ ຍ່າງມະເຂືອໃໝ່ໆ ແບບນີ້ເລີຍ ເຈັບກະເພາະພີ່ນ້ອງເອີຍ ຊິມາກິນປົ່ນມະເຂືອຕໍ່ອີກ ແຮງຜິດຄັກ ຜິດກະຊ່າງ ຕົ້ມໄຂ່ຕິພໍ່ ໄຂ່ມັນກະອອກໃຫ້ເຮົາຢູ່ເດ້ ພາກັນອອກມານາ ແກະໃຫ້ຂ້ອຍ ຂ້ອຍຈະເປັນຄົນຕຳ ເຮົາຕ້ອງຮູ້ຈັກໃຊ້ສາມີ ທີ່ໝໍນີ້ ເອົາ ໂນ້ນໄປໃຫ້ໝູ່ແກະ ແນວມັນເນາະ ຄົກມາ ຄົກມາ ອັນ ມັນຮ້ອນແລ້ວຂ້ອຍຈັ່ງໃສ່ເຈົ້າ ເອົາ ບ່ວງລາວ ໄປເອົາບ່ວງມາ ໄປເອົາບ່ວງຫັ້ນແຫຼະ ອ້າວ ນ້ຳກໍບໍ່ມີ ຢູ່ ນ້ຳໄມ່ມີຈະພໍ ເອົາບ່ວງຫັ້ນແຫຼະ ຂູດສະມີດຫຍັງກໍໄດ້ ເພາະວ່າມັນ ມື້ອັນຄວາມອຶດຂອງສາກນະ ວ່າຊິຊື້ໃນຮ້ານເດຄານະ ມີອັນດຽວ ອັນດຽວຜັດແຂ້ວບ້ອງຊະ ແມງ ເອົາມື້ນັ້ນແຫຼະ ຫຼາຍສາກ ສາກແຫຼະ ສັ່ນກະດຸດຢູ່ນະ ໂອ້ຍ ບໍ່ໜ້າ ນ້ອຍໜຶ່ງ ຕຳບໍ່ແຫຼກສາກໄວ້ນັ້ນນະ ຄັນເອົາມາ ມັນກະຊິຢູ່ລຸ່ມແບບນີ້ຫັ້ນເດ ສາກມັນຕ້ອງໃຫຍ່ຍາວເດີ ອ້າວ ລືມຕຳບັກພິກກ່ອນ ມັນຕ້ອງໃຫຍ່ໆຍາວໆ ຈັ່ງໄດ້ແຮງ ນີ້ຜັດສັ້ນໆໜຶ່ງເນາະພີ່ນ້ອງ ມີແຕ່ສາດເດັກນ້ອຍ ສາດຄືເຂົາຫຼິ້ນເດັກນ້ອຍ ຕົວໃຫຍ່ມັນມີອັນດຽວ ແມງຊ້ຳ ພໍດີເລີຍ ເສດອາຫານເຂົ້າໄປຢູ່ໃນໝ້ອງແມງມັນເບິດ ຕັກອັນນັ້ນຢູ່ບໍ່? ໄຂ່ ຕົ້ມໄຂ່ ຕົ້ມຢູ່ບໍ່? ກິນແຕ່ແບບນີ້ບໍ່? ໃຊ້ຊິມີ ກົບເບິດແລ້ວ ກົບກໍຍັງເຮືອນ ບັນຍາກາດງຽບ ງຽບ ຄັນຊັ້ນກໍຂົ້ວໄຂ່ນະ ຜັກອີ່ຕູ ໃບຜັກບົ່ວ ແຊບ ພາກັນອອກມາລ້ຽງງົວລ້ຽງໝໍ ພີ່ນ້ອງເອີຍ ຢູ່ນຳເປັດນຳໄກ່ ບໍ່ອອກມາກໍບໍ່ໄດ້ ຝົນຕົກກໍໄດ້ແຂ່ງອອກມາ ເຂົ້າກໍບໍ່ທັນໄດ້ພໍກ່ຽວ ຫາກນອນຢູ່ນຳນ້ຳນະ ງອຍຄໍຂຶ້ນມາໜ້ອຍໜຶ່ງມັນກໍໄດ້ ຝົນຮອດມື້ໃດ ວັນທີ 30 31 ທີ 1 ເນາະ ເດືອນໜຶ່ງມີ 30 ກັນຍາຍົນມັນມີ 30 ວັນ ອີ່ແມ່ວ່າໃຫ້ອີ່ແມ່ຊື້ອັນເສັ້ນໝີ່ໄວ້ ມາແລງຜັດໝີ່ໃຫ້ລາວກິນ ເພາະວ່າມື້ຄືນນີ້ບໍ່ໄດ້ກິນເດ້ ມັນຄືຮອດຄືນ ລ້ຽງເດັກນ້ອຍ ຂ້ອຍກໍບໍ່ໄດ້ກິນນະ ຂ້ອຍຊີມໜ້ອຍດຽວນັ້ນນະ ໂອ້ຍ ມີຄົນດຽວ ເອົ້າ ມັນບໍ່ມີ ໄປອີກໃນຮ້ານບໍ່ມີ ກໍເລີຍຊື້ວຸ້ນເສັ້ນ ບາດນີ້ຜັດໝີ່ຖົງດຽວໄມ່ອີ່ມ ອີ່ມແຕ່ເດັກນ້ອຍຫັ້ນແຫຼະ ຜູ້ໃຫຍ່ກໍໄດ້ກິນຢູ່ ຜູ້ໄດ້ຜູ້ກິນ ແຕ່ວ່າເຮົາເປັນເຈົ້າພາບເຮົາບໍ່ໄດ້ກິນ ເຮົາຢ້ານໝູ່ບໍ່ອີ່ມ ມື້ນີ້ເຮົາຊິມາຜັດກິນໃໝ່ ມື້ນີ້ຈັ່ງຊິຜັດກິນ ໃຫ້ເອົາເງິນໃຫ້ອີ່ແມ່ເລີຍເດ້ ໃຫ້ລາວລົງໄປຊື້ ຜັດວຸ້ນເສັ້ນຍັງວ່າໄດ້ກິນຢູ່ ແຕ່ຜັດໝີ່ຍັງບໍ່ໄດ້ກິນ ໄດ້ກິນແຕ່ເດັກນ້ອຍ ແລ້ວເຂົາຊີມກ່ອນຕວດຕະເວັນ ฉันก็จะมาผัดหมี่ แล้วก็จะเมี่ยงผักคะน้าทอด ແລ້ວ ນ້ຳໃຊ້ກໍໄມ່ມີ ໄມ່ມີ ໄປຫາເລີຍ ຕັ້ງໃຈເດ້ບັດນີ້ເດ້ ໄມ່ມີເລີຍ ໂອ້ ເປັນຕາແຊບ ເຮົາຕ້ອງຕົ້ມໄຂ່ນຳນະ ສຸດຍອດແລ້ວ. ແລ້ວແຫຼະພີ່ນ້ອງ ອາຫານຂອງເຮົາມື້ນີ້ ຈະເປັນຊຸບມະເຂືອ ແຕ່ວ່າຢູ່ໄຮ່ຢູ່ນາ ຊຸບແບບບ້ານນອກ ບໍ່ມີງາ ແລ້ວກໍຜັກກາດຫີນ ຜັກກາດຕົດນັ້ນເອງ. ຂົ້ວໄຂ່ ໄຂ່ເກັບໄຂ່ຂອງເຮົາເອງພີ່ນ້ອງ ສາມໜ່ວຍໄດ໋ນີ້ນະ. ທຳມະດາມັນກໍຕ້ອງກິນຕົ້ມປາຫຼີ ເນາະ ກໍຫັກຕົ້ມ ກັບເຂົ້າໜຽວ. ມາເດີຈ້າພີ່ນ້ອງ ໄດ້ເວລາກິນແລ້ວ. ຊຸບມະເຂືອງາມໆ ແຊບໆ ຊຸບມະເຂືອ. ຄົນຊິເຊົາ ຕ້ອງເອົາຜັກກາດລົງໄປຫວ່ານໃນຂອງ. ຍັງບໍ່ໄດ້ຫວ່ານເລີຍບໍ່ດຽວນີ້ນະ? ຍັງແຫຼະ ຄັນຫວ່ານກໍຢ່າມັນຕາຍ. ນີ້ນະ ຜັກຫວ່ານ ອັນຜັກກາດຊາວສຸນີຫວ່ານໃນຮາງຜັກຫອມພີ່ນ້ອງ ເບິ່ງແດ່ຊະ. ສະແດງວ່າມັນພັນໃຫຍ່ ແຕ່ເບີເລີເບີເລຢູ່ນີ້. ຍຳມາກິນ ເບິ່ງຊະກ່ອນແດ່. ອັນນີ້ຈະເປັນຂົ້ວໄຂ່ ຫວຍມັນເລິກໂພດ ເອີ ຊີມຂົ້ວໄຂ່ ຫີນໃໝ່ ແລ້ວຊິປ່ຽນຫົວຫີນໃໝ່ແຫຼະ. ເຮົາກໍສອດ ຂອງຊີນ້ອງດາວ ຖອດຫົວຫີນຂອງເຂົາ. ຖອດໃໝ່ບໍ່? ຖອດໄປສ້ອມນະບໍ່? ຖອດມາກໍບໍ່ເຖິງ ຖອດເອົາໄປເບິດນະບໍ່? ເອົາໄປອົບຢູ່ພຸ້ນນະບໍ່? ໃຊ່ວ່າຊື້ມາໃສ່ໃໝ່ຊະ? ບໍ່ແມ່ນຊື້ມາໃສ່ ບໍ່? ອັນດຽວກັນ ເຂົາກໍເອົາໄປອົບໃໝ່ ໃຜກໍປ່ຽນ. ຫາກຖອດເອົາຂອງເຮົານີ້ເອົາໄປສະຫວັນພຸ້ນ. ມັນມີຂະໜາດດຽວກັນ ເຂົາກໍປ່ຽນເອົາ. ມາເຮັດຄຳໃຫຍ່ໆເລີຍ. ຄັນບໍ່ມີເຂົາກໍຕ້ອງ ກິນໃຫ້ປ້າລຸງເບິ່ງກ່ອນເດີຈ້າ. ຜູ້ໃດແບບບໍ່ຢາກກິນເຂົ້າ ບໍ່ຢາກກິນນ້ຳເນາະ ເບິ່ງຄລິບສາວສຸນີເດີ. ເພິ່ນເພາະຫົວຫີນໃໝ່ ເພາະຫົວຫີນ ເພາະມາຄາວດຽວ ຜຸຄືເກົ່າ. ມັນບໍ່ໄດ້ກຸ້ມເຫິງປານໃດ ວ່າບໍ່ເຫິງກໍເຫິງຢູ່ ເຫິງແບບກິນຂີ້ຫີນນີ້ແຫຼະ. ມັນກໍແຊບກວ່າຍັງຢູ່ເນາະ ມັນກິນແຕ່ເຫິງ ກໍແຊບກວ່າຍັງຢູ່ນະ. ກິນມະເຂືອ ກໍແຊບກວ່າຍັງຢູ່ ອ້າຍບາງວ່າ. ເອີ ຍັງໄດ້ກິນ ບໍ່ໄດ້ກິນຈັກເທື່ອນີ້ແຫຼະ. ເພາະວ່າຂີ້ຄັ້ນມ້ຽນໃຫ້ເພິ່ນກິນ. ກັບມາແບບນີ້ ພີ່ນ້ອງເພິ່ນຊິວ່າ ຕື່ນມາປະມານນັ້ນ ພີ່ນ້ອງເພິ່ນຊິວ່າຄືຍັງມີມຸ້ງກາງຢູ່ ເຫັນບໍ່ພີ່ນ້ອງ ເຫັນມຸ້ງກາງ. ປີໜຶ່ງບໍ່ໄດ້ຢູ່ເຮືອນກໍສາມມື້ ເມືອນອນ ຕື່ນມາມານາ ຕື່ນມາເປັນມານາ. ຍາມແລງກໍຄືກັນ. ບັດນີ້ແຫ້ງປາບໍ່ໄດ້ແລ້ວ ບັດນີ້ໄກ່ນ້ອຍ ໄກ່ນ້ອຍອັນເກັບຂຶ້ນກົງພີ່ນ້ອງເອີຍ ເກັບເຂົ້າກໍຊິນອນນາ ເກັບຂຶ້ນກົງລ້ຽງໄກ່ນ້ອຍ. ຄຸຍເດີ. ຜັກກາດຕົດນະ ອັນດຽວກັນກັບອີ່ຫຍັງເກາະ ວາຊາບິ ວາຊາບິ ຂຶ້ນ ອອກຫູ ອອກຫູດັງ ອອກຕາ. ຈັ່ງຊີ້ເດີ ຊ່ວງວະ ໃຜເປັນຫວັດເປັນຫຍັງເນາະ ເປັນຕາມີແຮງຢູ່ໄດ໋ແຫຼະ. ຜັກອີ່ຕູ ເມືອນາໂຄ ເມືອນາໂຄເນາະ ເມືອນຄຳ ເພິ່ນມາເອົາເຄື່ອງໃຫ້ງົວ ເມືອນາໂຄ ນາໂຄນະ ໄປຫວ່ານໄວ້ ຫາກະເມືອສອງເທື່ອ. ເອີຍ ເຈົ້າຊິເມືອຜູ້ດຽວມື້ນີ້ ເມືອແລ້ວ ຂ້າເຫຼືອນີ້ນະ ບໍ່ເມືອ ກິນເຂົ້າແລ້ວກໍຫາຫຍ້າໃຫ້ງົວ. ຄ່ຳແລ້ວ 3 ໂມງ ກິນເຂົ້າແລ້ວກໍໄປກ່ຽວຫຍ້າໃຫ້ງົວ ພີ່ນ້ອງເອີຍ. ງານຫຼັກກໍຄືລ້ຽງງົວ ລ້ຽງງົວຍັງບໍ່ມີກຳໄລ ບໍ່ມີຫຍັງ ທຶນກໍຍັງບໍ່ໄດ້ ອອກທີ່ມັນໃສ່ນາ. ກຳໄລທຶນມັນກໍໄດ້ທີ່ມັນໃສ່ນາ ແພງມັນລ້ຽງ ພີ່ນ້ອງເອີຍ. ຖາມວ່າລ້ຽງໄດ້ກຳໄລບໍ່ນະ? ຍັງບໍ່ໄດ້ຂາຍ ເຄີຍຂາຍຕອນນັ້ນສາມໂຕນະ ຕະກີ້ມີຫົກໂຕເນາະ ຕະກີ້ຊາວມີງົວຫົກໂຕ ແລ້ວກໍຂາຍໄປສາມໂຕ ໄດ້ເງິນ 30,000 ເພາະວ່າງົວບໍ່ເປັນລາຄາ ພີ່ນ້ອງເອີຍ. ໄປລົງຄລິບບໍ່? ມັນເຂົ້າບໍ່ແລ້ວຊ້ຳໄປລະ ໄປໂລດ ກິນຖ້າ. ແຊບ. ຈົ່ງໄວ້ສາມໂຕບາດນີ້. ຊື້ແມ່ກັບລູກກະ 60,000 63,000 ຫາກະຂາຍໄດ້ 30,000 ເຫຼືອງົວສາມໂຕ. ລຸກ ລ້ຽງມາເປັນ 10 ປີແລ້ວ ລ້ຽງງົວ ເພາະວ່າແມ່ມັນກັບລູກໃນທ້ອງມັນຕາຍໂຕໜຶ່ງ. ຊື້ມາແລ້ວ ແມ່ມັນໂຕນັ້ນຕາຍ. ອັນນີ້ນະເຫຼືອລູກມັນ ສາວສຸພັນນີລ້ຽງ ລ້ຽງເອົາລູກມັນເພື່ອມັນຊິໃຫຍ່ເນາະ. ແມ່ມັນນະຕາຍປະ ຕອນທຳອິດນະ ກ່ອນຊິໄດ້ນ້ອຍ ກ່ອນຊິຫຼຸບນະ ແລ້ວເຫຼືອລູກສາວມັນໃຫ້ລ້ຽງ ລ້ຽງມາເລື້ອຍໆ ເລື້ອຍໆ ມັນກໍອອກແມ່ໃຫ້ລູກໄດ້ຫ້າໂຕ ພີ່ນ້ອງເອີຍ. ບາດນີ້ແຫຼະ ເຮົາກໍບໍ່ໄດ້ຂາຍຈັກເທື່ອ. ງົວໂຕລະໝື່ນ ງົວໃຫຍ່ກະ ງົວເຖິກບັກໃຫຍ່ກະໝື່ນດຽວ ບໍ່ເປັນລາຄາ. ແຊບ. ຊຸບມະເຂືອ ແຊບພີ່ນ້ອງເອີຍ. ໂອເຄແລ້ວຈ້າພີ່ນ້ອງ ສຳລັບນີ້ກໍຂໍຈົບຄລິບພຽງສ່ຳນີ້ກ່ອນ. ຝາກກົດໄລ ກົດແຊ ກົດຕິດຕາມ ເປັນກຳລັງແຮງໃຈໃຫ້ຈ້າພີ່ນ້ອງ. ເຈີກັນຄລິບໜ້າ ບາຍບາຍ.